ཕུར་བུ་ལ་མདོར་བསྡུས་ཙམ་འགོ་གནང་བ་ལ་བཀའ་དྲིན་ཆེ་ཞུ་ཡ་དང་། ཨ་ནི་དེ་རིང་གི་མཛད་རིམ་གསུམ་པའི་ཕྱོགས་ལ་འགྲོ་ན། དེ་རིང་གི་མཛད་རིམ་འདིའི་སྐུ་མགྲོན་གྱི་གཙོ་བོ་སྐུ་ངོ་བཀྲ་ཤིས་དོན་གྲུབ་མཆོག་ལ་མཛད་རིམ་འདི་དང་འབྲེལ་ནས་གསུང་བཤད་སྙིང་བསྡུས་ཤིག་གནང་བའི་ཆེད་དུ་ཆེད་དུ་ཞུས་པ་ཡིན་ལགས། ཧེ་ལོ། ཚང་མ་ལ་ཇུ་ལེ། བཀྲ་ཤིས་བདེ་ལེགས་ཞུ་ཅེས་ཡིན། དེ་རིང་ཨི་ཀ་ལ་ཝའིས་པྲེ་སི་ཌེནཊ། དེ་ནས་ང་དང་ཊི་བེ་ཊན་ནི་ head of the department ཚང་མ། དེ་ནས་འགོ་བ་ཚང་མ། དེ་ནས་དེ་རིང་ལ་དྭགས་ཆོས་མཛད་མའི་ཚོགས་པ་དང་ཆོས་སྐུལ་ཚོགས་པ། དེ་ནས་ཆོས་གྲོགས་ཚང་མ་ལ་ངའི་ཊི་བེ་ཊན་བོད་པའི་གཞིས་ཆགས་ཕྱོགས་ནས་ཚང་མ་ལ་སྙིང་ཐག་པ་ནས་ཐུགས་རྗེ་ཆེ་ཞུ་ཅེས་ཆེ་ཡིན། ཅི་ཞུ་ན་ཉེ་རང་ང་དང་ཚང་མ་དག་ས་པ་ཏ་ཡོད་ཀྱག། ཅི་ཟེར་ན་རྒྱལ་བ་ཡིད་བཞིན་ནོར་བུ་ལྡི་ལི་ལ་ཡ་མེ་ཌི་ཀལ་ཊི་རིཊ་མེནཊ་བེ་ཡ་ལ་བདེ་འཇགས་ཉིན་ལ་ལྡི་ལི་ལ་སྐྱོད་དེ་དག་ས་གུཌ་ནིའུས་སོ་ཧིས་ཧོ་ནེས་ཧོས་པི་ཊལ་ནས་ཌིས་ཅཱརཇ་སོང་སྟེ་སྟིང་ནས་དག་ས་ལྡི་ལི་ཡུཐ་ཧོས་ཊེལ་ལ་ད་ལྟ་སྐུ་ངལ་གསོ་སྟེ་སྐྱེལ་ལ་འདུག་བཞུགས་ཏེ་ནོག། དེ་བེ་ལ་དག་ས་ང་དང་ཊི་བེ་ཊན་སེ་ཊལ་མེནཊ་ཀ་ང་དང་ཀེམ་ཡོད་འགྲོ་ཚང་མ་ལ་དག་ས་ང་དང་ཀོ་མུ་ནི་ཊི་ཧོལ་ནང་ལ་ཡ་སངས་རྒྱས་སྨན་བླ་གཟུངས་སྔགས་གསོག་ཅེས། དེ་ནས་བྱང་ཐང་ལ་ང་དང་ཊི་བེ་ཊན་ཙམ་ཞིག་ཡོད་ན་ཀོ་མུ་ནི་ཊི་ཧོལ་ནང་གསོག་ཅེས་དང་། ལ་དྭགས་ཆོས་མཛད་མའི་ཚོགས་པ་དང་། དེ་ནས་ཆོས་སྐུལ་ཚོགས་པ་ལས་ཁུངས་ལ་ཕེབས་ཏེ་ཨི་ཟུག་ཅིག་ཞུས་དང་ང་དང་ཀོ་ལེ་བོ་རེ་ཤན་བཅོས་ཏེ་ཨི་ཟུག་ཅིག་བཅོས་ན་རྒྱལ་ལ་ཆ་ཅེས་འདུག་ཟེར་གི་ནོག། ཨི་བོ་ངས་ཞུས་མིན། ཨི་བོ་མ་ནས་རྒྱལ་ལ་འདུག། མ་ག་དག་ས་ང་དང་ཁྱེར་ཏེ་ན་ཚང་མ་ཀོ་མུ་ནི་ཊི་ཧོལ་ནང་ལ་ཡ་པབ་ལིག་ཚང་མ་དག་ས་སངས་རྒྱས་སྨན་བླ་གཟུངས་སྔགས་གསོག་ཅེས་དང་ཚང་མ་དག་ས་འགྲུལ་སྐྱེལ་ལ་ཡིན་ནོག། དེ་བེ་ལ་དེ་རིང་ང་དང་ཨི་ཁ་ལ་འགོ་བ་ཚང་མ་ཊི་བེ་ཊན་འགོ་བ་ཡོད་འགྲོ། དེ་ནས་ head of the department ཡོད་འགྲོ། ཚང་མ་ཨི་ཁ་ལ་སྐྱོད་དེ་སངས་རྒྱས་སྨན་བླ་གཟུངས་སྔགས་ག་འདྲ་ཅིག་སོགས་ཤིག་ང་དང་མཉམ་དུ་ལ་ཚོགས་བཏང་ན་ཨི་བོ་ཡང་ང་དང་དང་དེ་རིང་སོ་ཤལ་མི་ཌི་ཡ་ཡིན་པ་སང་ཨི་བོ་ཡང་ཀོ་ལེ་བོ་རེ་ཤན་བོ་རྒྱལ་ལ་ཞིག་མཐོང་ནོག་ཟེར་མཁན་ཅིག། སེ་ཀེན་ལི་ད་ང་དང་ཆོས་ཀ་ཟུག་ཅིག་ང་དང་ཆོས་ཡོད་ན་ང་དང་ LBA དང་ LGA མཉམ་དུ་ལ་ཀོ་ལེ་བོ་རེ་ཤན་ཆོས་དག་ས་ཟུག་ཆོས་ཟེར་ནོག། རྒྱལ་བ་ཡིད་བཞིན་ནོར་བུའི་འཁྲུངས་སྐར་དུས་ཆེན་ཟིན་ན་ཡང་ང་དང་ལ་དྭགས་ནང་ཚོགས་ཡིན་འགྲོ་དགོན་ཚོགས་ཡིན་འགྲོ་ CRO ཨོ་ཕིས་ཚང་མ་མཉམ་དུ་ལ་དག་ས་ཟུག་པ་ཆོས་ཟེར་ནོག། མ་འོངས་པ་ལ་མཉམ་དུ་ཆོས་ཅེས་ཟེར་ནོག། ད་དག་ས་ངས་ཞུ་ཅེས་སུ་ང་དང་ཚང་མའི་གི་རྩ་བའི་བླ་མ་རྒྱལ་བ་ཡིད་བཞིན་ནོར་བུ་ད་ང་དང་ཁ་སང་ང་དང་ཊི་བེ་ཊན་ཕེ་ཡ་ལ་ང་དང་མ་ནས་ཊི་བེ་ཊན་དག་ས་ང་དང་རེ་ཕིའུ་ཇི་ཡིན་པ་སང་རྒྱལ་བ་ཡིད་བཞིན་ནོར་བུ་བཀའ་དྲིན་ལ་ང་དང་དག་ས་ཨི་ཀ་ལ་འདུག་ཅེས་ཟེར་འགྲོ་ད་ཕྱི་ན་ཚང་མ་ཐོབ་དེ་ནོག། དེ་ནས་ལ་དྭགས་བོ་ང་དང་བསོད་བདེ་ཆེན་པོ་ཞིག་ཅི་བེ་ཡ་ཞུ་ན་རྒྱལ་བ་ཡིད་བཞིན་ནོར་བུ་ལོ་རྟག་པར་ལ་དྭགས་ལ་ཕེབས་ཟེར་ནོག། ཕེབས་ཏེ་བཀའ་ཆོས་གནང་ཅེས་མཇལ་ཁ་བཏང་ཅེས་ཆ་ཚང་བཅོས་ནོག། དེ་བེ་ལ་ངས་དེ་རིང་ཚོགས་པ་གཉིས་ཀ་ལ་ངས་སྙིང་ཐག་པ་ནས་ཐུགས་རྗེ་ཆེ་བཀའ་དྲིན་ཆེ་ཞུ་ཅེས་ཡིན། ཨ་ནི་མང་པོ་ངས་ཞུ་ཅེས་མེད། ཨ་ནི་དེ་ནས་ཨོར་ག་ནའི་ཛར་སུ་ཅིག་དེ་རིང་ཨི་ནི་ཤི་ཨེ་ཊིབ་ཨི་ཟུག་ཅིག་བཅོས་པ་དེ་ལ་ངས་སྙིང་ཐག་པ་ནས་ཐུགས་རྗེ་ཆེ་ཞུ་ཅེས་ཡིན། དེ་ནས་ཧིས་ཧོ་ནེས་སི་ཨོ་ཕིས་སི་ཕྱོགས་ནས་འདི་ཅག་ངེད་ལ་ཡང་མེ་ཌི་ཀལ་ལི་ད་གསལ་བསྒྲགས་ནིའུས་ཚང་མ་པབ་ལིག་ཚང་མ་མཁྱེན་ཟེར་ནོག། དེ་བེ་ལ་ང་དང་ཚང་མས་སངས་རྒྱས་སྨན་བླ་གཟུངས་སྔགས་འོ་བསགས་ཅེས་སོགས་མ་ནས་ཨིམ་པོར་ཊེནཊ་ཡིན་ནོག། དེ་བེ་ལ་ཚང་མས་ཀྱི་གསོག་ཅེས་ཟེར་ནས་ངས་འབོད་སྐུལ་ཞུ་ཅེས་ཙམ་ཡིན། དེ་ནས་ཐུགས་རྗེ་ཆེ་བཀའ་དྲིན་ཆེ། 93 གྱི་ལོ་སྐབས་བརྒྱད་པ་ཡི་ཐོག་ངའི་སློབ་སྦྱོང་ཐོན་ཡིན། དེའི་སྐབས་སུ་ངའི་ལས་ཀ་ངའི་སྤྱི་ཚོགས་ཀྱི་ཞབས་འདེགས་མང་ཉུང་ཙམ་ཞིག་ཞུས་ན་བསམ་སྟེ་བསམ་བློ་མ་གཏོགས། སྤྱི་ཚོགས་ཀྱི་ཞབས་འདེགས་ཞུ་ཡ་ན་ཚོང་ཁང་ཡི་ལ་དྭགས་ཀྱི་དཀའ་ངལ་སེལ་ཡོད་ངེས་ཡིན། དེ་ལ་མ་ངས་ངོས་མ་ཡིན། ཡིན་ན་ཡང་གོང་ས་མཆོག་དང་ཨ་ནི་རང་ཡི་དགེ་བཤེས་རྣམ་པ་ཡི་ཐུགས་སྨོན་དེ་དག་ལ་ནམ་རྒྱུན་དཔེ་ཆ་ཁྲིད་ཁ་ཐུག་ལ་ཨ་ནི་ང་ལ་དྭགས་ལ་ཕྱིན་ཅིང་དམ་པའི་ཞབས་ཕྱི་ཞུ་དགོས་རེད་ཟེར་ཏེ་ཡང་སེ་ཡང་སེ། དེ་ཚོ་ཨ་ནི་དེའི་ཁ་ཐུག་ལ་ང་རང་དེ་ཁ་ཐུག་ལ་ལོ་ 23 ཟེར་ད་ཅི་ཁ་ཐུག་སེམས་ཁུར་ན་བསམ་ཞིང་དེ་ཡང་མ་ཁོ་མ་བྱུང་། ཡིན་ན་ཡང་ད་ལྟ་ལོ་ 30 ལ་དྭགས་ཀྱི་ཨ་མ་ཡུལ་དུ་སྲུང་མ་ཁང་པ་ཆུང་ཆུང་རིང་མོ་ཡོད་པ་ནས་སློབ་སྦྱོང་ལ་ལྟ་ན་ཡང་། བླ་མ་དང་འབྲལ་བར་མེད་པ་བྱིན་གྱིས་རློབས། བྱིན་གྱིས་རློབས། ལ་དྭགས་དགོན་པ་ཚོགས་སྡེའི་དབུ་སྐྱོང་གཞོན་པ་དགེ་བཤེས་བཀྲ་ཤིས་ལེ་གཙོས་པའི་དགེ་བའི་བཤེས་གཉེན་ཆེན་པོ་རྒན་དཔལ་མོ་ལེ་འཕགས་པའི་དགེ་འདུན། ཡང་དེ་རིང་དེ་ནས་སྐུ་མགྲོན་གཙོ་བོ་ ཊི་བེ་ཊན་ཨེཌ་མི་ནི་སི་ཊྲེ་ཤན་ནི་ཁག་ཁུར་པ་ལྷན་རྒྱས། ཏེ་ནེ་ས་ག་ཟླ་བའི་ཏེ་ནེ་དེ་རིང་འབུམ་འགྱུར་ཟླ་བའི་ཏེ་ནེ་ཞག་སྟིང་མཇུག་གི་ཞག་ཀ་བོ་ཏེ་ནེ་ང་ཏང་མ་བྱིན་རླབས་ཅན་ཅིག་གནམ་གང་ཐལ་ལོག། ཏེ་ནེ་ཏེའི་སྐབས་སུ་ཏེ་ནེ་དེ་རིང་གོང་ས་མཆོག་གི་ཞབས་རིམ་མ་རྒྱས་པ་ཞིག་ཏེ་ནེ་སྒྲུབ་པ་མཛད་དེ་ནོག། ང་ཏང་ཚང་མ་ཐུགས་རྒྱུས་ཨིན་ནོག། ཏེ་ནེ་ཉེ་ཞ་དུས་ཚོད་ཕིངས་སེ་སྐྱོད་ད་མཛད་མཁན་ཚང་མ་ལ་སྙིང་ཐག་པ་ནེ་ཐུགས་རྗེ་ཆེ་བཀའ་དྲིན་ཆེ་ཞུ་ཡིན། ང་ཞ་ནང་པ་ཆོས་སྐུལ་ཚོགས་པ་དང་ཏེ་ནེ་བཙུན་མ་ཡོངས་སི་ཕྱོགས་ནེ་གཞན་དང་ང་མཁས་པ་ཞིག་མན། ཨིན་ནའང་སངས་རྒྱས་སི་བསྟན་པ་ཡོད་མཁན་བསྟན་པ་རིན་པོ་ཆེ་ཡོད་མཁན་ནི་ཏེ་ནེ་ནང་ཚང་ཞིག་ག་སྐྱེ་བ་ལེན་པ་སང་ཏེ་ནེ་བསྟན་པའི་ཞབས་ཕྱི་ཞུ་དགོས་ཤེས་ཤིག་མ་ཁག་ཅན་འདུག། ཏེ་ནང་ནང་དམིགས་བསལ་དུ་ཏེ་ནེ་ང་ཏང་གོང་ས་མཆོག་གི་བཀའ་དྲིན་རྩ་བའི་བླ་མའི་བཀའ་དྲིན་ཏེ་ནེ་ཀ་བོ་ཞིག་ཡོད་དེ་བོ་ངས་ཙོགས་ཤིག་གི་ཞུས་ཡང་ཏེ་ནེ་ཚར་ཤེས་མེད་པ་ནོག། ཨིན་ནའང་ཏེ་ནེ་ང་ཏང་ཨི་ཙོགས་སི་མཛད་རིམ་ཀུན་ཨི་ཙོགས་སི་བླ་མའི་སྐུ་ཚེ་བསྐལ་བརྒྱར་བརྟན་ཅེས་སི་ཏེ་ནེ་དུས་དུས་དུས་སི་ཀ་ང་ཏང་ཚོགས་དང་ཏེ་ནེ་ཡང་ཕུལ་ལ་མཛད་ཅེས་ང་ཏང་ཁག་ཅན་འདུག། ཏེ་ཕི་ཡ་ཏེ་ནེ་ཉེ་ཞ་ད་ང་ཏང་ལས་དང་པོ་པ་ཏེ་ནང་ནང་ཏེ་ནེ་བླ་མ་རིན་པོ་ཆེ་ང་ཏང་ཅི་ཕུལ་ཐུབ་ཅེས་འདུག། བླ་མ་རིན་པོ་ཆེ་ཏེ་ནེ་ང་ཏང་ཨི་གཟུངས་སྔགས་ཁྱད་པར་ཅན་ཀུན་བསགས་མཛད་དེ་བླ་མའི་སྐུ་ཚེ་བརྟན་ཅེས་སི་ཕི་ཡ་ཏེ་ནེ་གསོལ་བ་སྨོན་ལམ་མཛད་ཐུབ་ཅེས་པོ་ང་ཏང་འདུག། ཏེ་ནེ་བདེན་པས་ཏེ་ནེ་ད་ལོ་ང་ཏང་ཡང་གོང་ས་མཆོག་ང་ཏང་ལ་དྭགས་སུ་ཕེབས་ཤེས་ནོག། ལ་དྭགས་ལ་བཀའ་དྲིན་བསྐྱངས་ཅེས་ནོག། ལོ་གཞུང་ང་ཏང་བཀའ་དྲིན་བསྐྱངས་ཅེས་ནོག། ཏེ་ནེ་བླ་མ་རིན་པོ་ཆེ་ཐུགས་དགོངས་པོ་ཅི་འདུག། བླ་མ་རིན་པོ་ཆེ་ང་ཏང་གསུང་བ་མི་རུ་བ། ཉེ་ཞའི་སྙིང་ཁུང་རུས་པའི་གཏིང་ནེ་སློབ་སྦྱོང་མཛད་ཅིག་ནང་པའི་བསྟན་པ་ལ། ཏེ་ནེ་བསྟན་པ་རིན་པོ་ཆེའོ། ཏེ་ནང་ནང་དམིགས་བསལ་དུ་ཏེ་ནེ་ང་ཏང་ལ་དྭགས་པ་གུན་ནི་ནང་ང་ཉེ་ཞ་ཨི་ཧི་མ་ལ་ཡན་རི་ལྗོངས་སི་ནང་ང་བསྟན་པ་དར་ཁྱབ་མཛད་ཅེས་སི་ཉེ་ཞའི་ནང་ང་ནུས་པ་འདུག། ཉེ་ཞའི་ནང་ང་ཏེ་ནེ་འདོད་པ་འདུག། ཉེ་ཞའི་སློབ་སྦྱོང་རྒྱལ་ལ་མཛད་འདུག་མོལ་ཏེ་ཏེ་ནེ་གོང་ས་མཆོག་གི་ང་ཏང་མ་ནེ་དུས་དུས་དུས་སི་ཀ་བཀའ་སློབ་ཀུན་ང་ཏང་ཕེབས་ཏེ་ཨིན་ནོག། ཏེ་ནེ་ཏེ་བོ་བཀའ་དྲིན་ཨིན་ནོག། ད་ཏེ་བོ་ཕེབས་ས་ཚང་ཏེ་ནེ་ང་ཏང་ཕྱག་འཚལ་ལོ་སྐྱབས་སུ་མཆི་ཟེར་རིན་མ་བཞུགས་ས། ཏེ་ནེ་དེ་རིང་བདེན་པའི་རང་ཏེ་ནེ་གོང་ས་མཆོག་གི་བཀའ་སློབ་ཀུན་ཀ་ཟུག་འདུག་ཏེ་བོ་ནི་ཀ་ལག་ལེན་མཛད་དགོས་ཤེས་པོ་ཏེ་ནེ་མ་ཁག་ཅན་འདུག་ཡ་ལེ། ང་ཏི་སྤྱི་ཚོགས་སི་ནང་གཞན་དང་ང་ཏང་ལས་དང་པོ་པ་སོང་པ་སང་ཏེ་ནེ་ང་ཏང་ཙམ་ཞིག་གཞུང་གུན་ཡོད་ཏེ་གུན་ནི་ཏེ་ནེ་ང་ཏང་སློབ་སྦྱོང་མཛད་ཐུབ་ཅེས་མ་ནོག། ཨིན་ནའང་ཏེ་ནེ་ང་ཏང་ལག་ལེན་པོ་ཏེ་ནེ་ང་ཏང་འཇིག་རྟེན་པའི་ཅི་ཕྱག་ལས་ཤིག་མཛད་དེ་ཡོད་དང་ཏེ་ནེ་ཏེ་ནང་ང་བདེན་པའི་རང་ཏེ་ནེ་གོང་ས་མཆོག་གི་ཐུགས་དགོངས་དང་བསྟན་པ་བཀའ་དྲིན་ཅན་ནི་ཐུགས་དགོངས་ནང་བཞིན་མཛད་ན་བདེན་པའི་རང་ཏེ་དོན་དང་ལྡན་པའི་བདེན་པའི་རང་ནང་པ་སངས་རྒྱས་སི་བསྟན་པ་ནང་བཞིན་སྒྲུབ་ཅེས་ཤིག་འདུག་ཟེར་ཏེ་ང་ཞའི་ཞུ་བ་ཨིན། ཏེ་ནེ་དེ་རིང་ཉེ་ཞ་ནང་པ་ཆོས་སྐུལ་ཚོགས་པའི་ཆོས་སྐོར་ལ་ཏེ་ནེ་དག་ས་ང་ཞའི་སྔན་ལ་དགེ་བཤེས་སྐུ་མདུན་ནི་སང་མོལ་ལ་མཛད། ཏེ་ནེ་ཙོགས་ལ་ང་ཞའི་མེ་མི་ཤི་ཡ་མོ་སང་མོལ་ལ་མཛད། ཏེ་ནེ་ནང་པ་ཆོས་སྐུལ་ཚོགས་པ་ཏེ་ནེ་ང་ཞའི་ཚུགས་ཅེས་སི་དམིགས་གཞིའུ་དེ་རིང་སྤྱི་ཚོགས་དྲ་རྒྱ་ཏེ་ནེ་ང་ཏང་སྤྱི་ཚོགས་སི་ནང་ང་བདེན་པའི་རང་ཏེ་ནེ་ང་ཏང་རིལ་ཟེར་ཅེས་ཨིན་སི་ཊ་གྲམ་ཟེར་ཅེས་ཕེས་བུག་ཟེར་ཅེས་ཚད་ནི་མེད་པ་བཀོལ་ལ་ནོག་ཡ་ལེ། ཏེ་བཀོལ་སྤྱོད་མཛད་པ་སང་ཏེ་ནང་ཏེ་ནེ་ང་ཏང་ཅི་སྟན་འདུག། ཏེ་ནེ་སྤྱི་ཚོགས་སི་ངའི་ཁར་ཇིའི་སྐོར་ལ་ངའི་གོན་ལག་ཤོད་ཟེར་མཁན་གུན་ད་ཏེ་གུན་མ་ཟུག་ས་དེ་རིང་ནང་པ་ཆོས་སྐུལ་ཚོགས་པའི་ཏེ་དྲ་རྒྱའི་ཀ་ཏེ་ནེ་ང་ཏང་ལ་དྭགས་སི་ཙམ་ཞིག་མཁས་པ་ཡོད། ཏེ་ནེ་ཏེ་མཁས་པ་གུན་ནི་བཀའ་སློབ་གུན་ཡོད་ཏེ་གུན་ཉན་ན་མཛད། ང་ཞའི་ཝ་ཊི་སེབ་བརྒྱུད་དེ་ལ་དྭགས་སི་མཁན་པོ་དགེ་བཤེས་རིན་པོ་ཆེ་སྐུ་མདུན་གུན་ཏེ་ནེ་ཙོགས་ལ་ཕེས་བུག་བརྒྱུད་དེ་ང་ཞའི་བཀའ་དྲིན་ཅན་ནི་རྩ་བའི་བླ་མ་གུན་ལ་ཕྱག་འཚལ་ཞུས་སེ་ཏེ་ནེ་བཀའ་སློབ་གུན་བཀའ་དྲིན་བསྐྱངས་ཡོད། ཏེ་ནེ་ཏེ་གུན་ལ་གཟིགས་ཏེ་ང་ཏང་སྤྱི་ཚོགས་སི་འདྲ་མི་འདྲ་མ་གཟིགས་ས་ང་ཞའི་ནང་པ་ཆོས་སྐུལ་ཚོགས་པའི་དམིགས་གཞིའུ་ཏེ་ནེ་ཏེ་ནེ་ཨིན། ཏེ་ནེ་ཙོགས་ལ་ཏེ་ནེ་ཡང་ང་ཏང་གོང་ས་མཆོག་གི་བཀའ་སློབ་སང་ང་ཏང་མ་ཟབ་མོ་ཟབ་མོ་བཀའ་སློབ་ཡོད་དེ་ནོག། ཏེ་ནེ་ཏེ་གུན་ནང་ང་ཞའི་ལ་དྭགས་སི་ཏེ་ནེ་མཁན་པོ་དགེ་བཤེས་ཏེ་ནེ་བཀའ་དྲིན་ཅན་གུན་ལ་ཕྱག་འཚལ་ཞུས་སེ་ང་ཏང་གསུང་སྒྱུར་མཛད་དེ་བླ་མ་རིན་པོ་ཆེ་བཀའ་སློབ་གུན་ང་ཞའི་ཕུལ་ལ། ཏེ་ནེ་ཏེ་གུན་ལ་ནང་པ་ཆོས་སྐུལ་ཚོགས་པའི་ཏེ་ནེ་ང་ཞའི་ཞུ་བ་ཏེ་ནེ་ཨིན། ཏེ་གུན་ལ་གཟིགས་ས་མཛད། ཏེ་ནེ་ངས་མང་པོ་མི་ཞུ། ཉེ་ཞ་བཀའ་དྲིན་ཅན་དུས་ཚོད་ལེན་ནེ་ཨི་ཀ་སྐྱོད་མཁན་གུན་ལ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ། ཏེ་ནེ་ཙོགས་ལ་ཉེ་ཞའི་ཞལ་འདེབས་ང་ཏང་ཡ་སྤྱི་ཚོགས་དྲ་རྒྱ་བརྒྱུད་དེ་ཡ་ཏེ་མེན་པ་ང་ཏང་ཙམ་ཞིག་ཨིན་ན་ཕི་ལོག་ག་ས་ལེ་ཏེ་ནེ་ཐུགས་རྗེ་ཆེ་ཞུ། བདེན་པའི་རང་ཏེ་ནེ་ཨི་ཞལ་འདེབས་གུན་ང་ཏང་ལ་དྭགས་སི་ནང་ང་ནད་པ་མ་སྐྱོགས་མཁན་མ་ལྡན་མཁན་མང་པོ་ཞིག་འདུག་ཡ་ལེ་སྤྱི་ཚོགས་སི་ནང་ང་། ཏེ་ནེ་ཏེ་གུན་ནི་ཞབས་ཕྱི་ང་ཞའི་མང་ཉུང་ཅིག་ང་ཞ་རང་ཉན་མཁན་ཅིག་ང་ཞའི་ཞུས་ཡོད། ཏེ་ནེ་ཉེ་ཞ་བཀའ་དྲིན་ཅན་གཏོང་ཕོད་ཅན་ནི་སྦྱིན་བདག་ལྷན་རྒྱས་ལའང་བདེན་པའི་རང་བསྟན་པའི་བརྡ་དོན་ངོ་ཤེས། ནང་པའོ་ཅི་ཨིན། ནང་པའི་ལྟ་བའོ་ཅི་ཨིན། ནང་པའོ་དེ་རིང་ན་མ་ནེ་ང་ཏང་དུས་ཡུན་རིང་ཞིག་ཚགས་པ་ན་བཞུགས་ཅེས་སི་ཕྱག་ལས་མཛད་དགོས་ཤེས་པོ་ང་ཏང་མ་ཁག་ཅན་འདུག་ཡ་ལེ། བསྟན་པ་རིན་པོ་ཆེ་ང་ཏང་བདེན་པའི་དུས་ཡུན་རིང་ཞིག་ན་བཞུགས་ཅེས་དང་ཏེ་ནེ་ང་ཏང་སྐབས་ཐོག་ཅིག་ འཇིག་རྟེན་པའི་ཨ་ཟུག་ཞིག་ག་མ་མཛད་ད་ཏེ་ནེ་ཏེ་བོ་མཛད་ན་མ་བཀའ་དྲིན་འདུག། ཐུགས་རྗེ་ཆེ། ཏེ་ནེ་ཡང་ཨིན་ན་ཆད་པ་ལྷག་པ་ནོར་བ་སོང་ཐེབས་ན་བཤགས་པ་མཛད། བཀའ་དྲིན་ཆེ། ཐུགས་རྗེ་ཆེ་ཞུ་ཇུ་ལེ། མཆོད་པ་སལ་མཁན་ཡང་པན་ཅིག་སྐྱོད་དེ་འདུག། དེ་ངེད་ཅག་ཚང་མས་ཧ་ལ་ལེ་མཚམས་སྦྱོར་ཅེས་མ་ཁག་ཅན་ནི་ནོག། དེ་ངེད་ཅག་ཚང་མ་ལ་མ་ནི་རྗེས་སུ་ཡི་རང་ཞུ་ཉེ་ལེ། དེ་ངས་མགྱོགས་པ་མགྱོགས་པ་ཞུས་ཏང་ཅེས་ཞེ་ན་ང་ད་དུས་མེད་དེ་ནོག་ཧ་ལ་ལེ། དེ་ཕི་ཡ་ངས་མགྱོགས་པ་ཞུས་ན་ངེད་ཅག་ཚང་མས་མཚན་ཀུན་བརྗོད་དང་། དེ་ནས་ཕུན་ཚོགས་ཚེ་རིང་གི་ཕྱོགས་ནས་ཟངས་དཀར་རི་ཕྱོགས་ནས་1000། དེ་ནས་རྡོ་རྗེ་རྒྱལ་པོའི་ཕྱོགས་ནས་1500། དངོས་གྲུབ་སྒྲོལ་མའི་1500། ཚེ་རིང་དངོས་གྲུབ་ནང་མི་ཕྱོགས་ནས་500། རྡོ་རྗེ་བསྟན་འཛིན་ནི་ཕྱོགས་ནས་550། ཚེ་རིང་དབང་མོའི་ཕྱོགས་ནས་500། ཚེ་རིང་རྡོ་རྗེ་ཕྱོགས་ནས་1000། འཇིགས་མེད་ནོར་རྒྱལ་ལི་ཕྱོགས་ནས་500། དེ་ནས་ཆོས་ཉིད་བླ་མའི་ཕྱོགས་ནས་1000། ཚེ་རིང་ཆོས་རོལ་ནང་ཕེ་མི་ལི་ནང་ཚང་སི་ཕྱོགས་ནས་600། སྐྱིད་འཛོམས་མའི་ཕྱོགས་ནས་500། དེ་ནས་ཚེ་རིང་སྒྲོལ་དཀར་དང་ནང་མིའི་ཕྱོགས་ནས་500། པདྨ་ཚེ་དབང་ནང་བྱམས་པ་དབང་མོའི་ཕྱོགས་ནས་500། བློ་བཟང་བཀྲ་ཤིས་ནང་ནང་མིའི་ཕྱོགས་ནས་སྒོར་500། ཚེ་རིང་དབང་མོ་ནང་ངག་དབང་སྒྲོལ་མའི་ཕྱོགས་ནས་སྒོར་600། བློ་བཟང་དགྲ་འདུལ་ནང་བློ་བཟང་དགྲ་འདུལ་ཕྱོགས་ནས་500། ཚེ་དབང་རྒྱ་མཚོའི་ཕྱོགས་ནས་500། ཚེ་འདས་འཇིགས་མེད་རྡོ་རྗེ་དོན་ལ་དེ་ནས་1000ཕུལ་ལ་མཛད་དོག། དེ་ནས་འཇིགས་མེད་དཔལ་མོ་ནང་ནང་མིའི་ཕྱོགས་ནས་500། དེ་ནས་བསོད་ནམས་སྒྲོལ་མའི་ཕྱོགས་ནས་500། དེ་ནས་ཡང་བརྒྱ་ལྔ་བཅུ་སྟོང་མ་ལབ་200 300ཙོགས་སུ་མང་པོ་ཕུལ་ལ་མཛད་དེ་འདུག། དེ་ནང་ཚང་མ་ཞུས་འདུག་ན་ང་ཏང་དུས་ང་ཏང་མང་པོ་ཆ་ཅེས་ཟིན་ནོག། དེ་ནས་ད་ང་ཏང་ཙོགས་ང་ཏང་། ཅག་ཡེ་ཤེས་དབང་མོ་ལགས་ལ་ཐུགས་རྗེ་ཆེ་གསུང་བཤད་གནང་ཡ་ལ་ཞུ་བ་ཕུལ་ཡིན། འཁོར་བའི་ཞིང་ཁམས་སུ། ཕན་དང་བདེ་བ་མ་ལུས་འབྱུང་བའི་གནས། སྤྱན་རས་གཟིགས་དབང་བསྟན་འཛིན་རྒྱ་མཚོ་ཡི། ཞབས་པད་སྲིད་མཐའི་བར་དུ་བརྟན་གྱུར་ཅིག། དེ་རིང་ངི་མཛད་རིམ་མི་ནང་ང་ཁག་ཐུག་ས་མཛད་མཁན་ནི་སྐུ་མགྲོན་གཙོ་བོ་བཀུར་འོས་བསོད་ནམས་གླིང་གི་དགོན་སྡེ་ཁག་གི་ཕྱག་དྲུང་དང་མང་གཙོ་ཀ་བ་གསུམ་གྱི་མཛད་གཙོ་རྣམ་པ་དང་། གཞུང་ཁོངས་དང་གཞུང་ཁོངས་མིན་པའི་ཚོགས་པ་ཁག་གི་འགན་འཛིན། གཞིས་གྲོང་ཁག་གི་འགོ་རྒྱ་ལྷན་རྒྱས་དང་། དགོན་པ་ཚོགས་སྡེའི་དབུ་འཛིན་གཞོན་པ་དགེ་བཤེས་བཀྲ་ཤིས་ལེ། ཐུབ་བསྟན་ཆོས་གླིང་ཆོས་མཛད་མའི་ཚོགས་གཙོ་རྒན་དཔལ་མོ་ལེ། ཐུབ་བསྟན་ཆོས་འཁོར་གླིང་ཆོས་མཛད་མའི་བཙུན་མ་ལྷན་རྒྱས་དང་གཙོས་པའི་དད་ལྡན་མི་མང་ལྷན་རྒྱས་ལ། དེ་རིང་ནང་ཉིན་གསུམ། འདི་ཕྱིའི་སྐྱབས་གནས་དམ་པ་གོང་ས་བླ་མའི་རྣམ་འདྲེན། སྐྱབས་མགོན་ཡིད་བཞིན་ནོར་བུའི་ཞབས་པད་ཀྱི་དགོངས་གཞི་མགྱོགས་པ་དང་ཅི་སི་ཕིའ་སངས་རྒྱས་སྨན་བླའི་གཟུངས་སྔགས་ཟབ་མོ་གང་མང་བསགས་སྒྲུབ་མཛད་པ། ང་ཞ་ནང་པ་ཆོས་སྤེལ་ཚོགས་པའི་ཕྱོགས་ནེ་སྙིང་ཐག་པ་ནེ་ཐུགས་རྗེ་ཆེ་བཀའ་དྲིན་ཆེ་རྗེས་སུ་ཡི་རང་ཞུ་ཡིན། དེ་ནེ་ང་ཞ་ནང་པ་ཆོས་སྐུལ་ཚོགས་པའི་སྐོར་ལ་མདོར་བསྡུས་ཤིག་ཞུས་ན། ང་ཞ་ནང་པ་ཆོས་སྐུལ་ཚོགས་པའི་དམིགས་གཞི་བོ་དེ་ནེ་དུས་རབས་21པའི་ནང་ང་དེ་ནེ་ང་ཏང་ངི་སྤྱི་ཚོགས་སི་ནང་ང་དེ་ནེ་སྐུ་ན་སྐྱོད་མཁན་དང་གཞོན་ནུ་ཚང་མས་ང་ཏང་བཀོལ་ལ་མཛད་དེ་ཨིན་ནོག། དེ་ནེ་ང་ཞའི་གོང་ས་མཆོག་གི་བཀའ་སློབ་ཟབ་མོ་དང་ཡང་རིན་པོ་ཆེ་མཁན་པོ་དགེ་བཤེས་མཁས་དབང་ཚང་མས་དེ་ནེ་ང་ཏང་ཨོན་ལའིན་བཀའ་སློབ་ཀུན་སྐྱང་ངིན་ཡོད། དེ་ནེ་ང་ཞ་ཚང་མས་ལག་ལེན་མཛད་དེ་ཡོད་དེ་ཨིན་ནོག། དེ་ནེ་ཡང་ང་ཞའི་སྤྱི་ཚོགས་སི་ནང་ང་ནད་པ་དང་འུ་ཐུག་ཀུན་ན་ང་ཞའི་ཞབས་ཏོག་ཞུན་ཅིག་ཡོད་ལེ། དེ་ནེ་ང་ཞ་ཚང་མ་དེ་ནེ་ཡང་ལན་ཅིག་དེ་ནེ་ཨི་ཟུག་ང་ཏང་དྲིན་ཅན་རྩ་བའི་བླ་མའི་བཀའ་དྲིན་དྲན་ནེ་ཅིག་དེ་ནེ་གཟུངས་སྔགས་ཟབ་མོ་དེ་ནེ་བསགས་སྒྲུབ་མཛད་ད་དེ་རིང་ནང་ཉིན་གསུམ་ང་ཞ་ཕེབས་ས་མཛད་མཁན་ཚང་མ་ལ་དེ་རིང་ང་ཕེབས་ས་མཛད་མཁན་ང་ཞ་ཚང་མ་ལ་སྙིང་ཐག་པ་ནེ་ཐུགས་རྗེ་ཆེ་དང་བཀའ་དྲིན་ཆེ་རྗེས་སུ་ཡི་རང་ཞུ་ཡིན། ཇུ་ལེ།